ເລີກງານມາກໍເປັນລົດພຸ່ມພວງອີກແລ້ວຈ້າ ຊື້ຂອງອີ່ຫຍັງຊະມາຫຼາຍແທ້ໆ ໄປແວະຕະຫຼາດມາຊື້ຂອງມາຫຼາຍເຕີບຢູ່ເດີພີ່ນ້ອງ ມື້ນີ້ ມື້ນີ້ໄປຕະຫຼາດໄດ້ໄຂ່ ໄດ້ບັກພິກແຫ້ງ ບັກເຂືອເທດ ບັກນາວມາ ມື້ນີ້ແພ້ວຕັ້ງໃຈວ່າຊິໄປຊື້ຫອມແດງຢ່າງດຽວ ໄດ້ມາບັກຫຼາຍໜຶ່ງ ຈາກນັ້ນກໍສຽບກະທະໄຟຟ້າໃບດຽວທີ່ໄດ້ມາຈາກບ້ານ ຄິດຢູ່ເດ້ພີ່ນ້ອງວ່າຊິຊື້ເຕົາດັງຖ່ານ ຫຼືແກັດປິກນິກ ຊື້ແກັດກໍຊິສະດວກສະບາຍ ຊິເຮັດກິນຍາມໃດກໍເປີດແກັດໂລດ ແຕ່ທີ່ສຳຄັນກໍຄືມັນປີ້ງມັນຍ່າງບໍ່ໄດ້ນີ້ລະ ແພ້ວກໍຍັງສອງຈິດສອງໃຈຢູ່ວ່າຊິຊື້ເຕົາແບບໃດດີ ແພ້ວພັດມັກປີ້ງມັກຍ່າງ ຍ່າງເນື້ອ ເຜົາປາໄປຈັ່ງຊັ້ນແໝ ແຕ່ກໍຄິດໃນໃຈຢູ່ແລ້ວວ່າຢາກຊື້ເຕົາຖ່ານ ມື້ນີ້ໄດ້ກິນສົມໃຈຢາກແລ້ວ ແຈ່ວບັກມ່ວງເດີຈ້າ ມື້ນີ້ ຊື້ໄວ້ຕັ້ງແຕ່ສອງສາມມື້ກ່ອນ ແຊ່ຕູ້ເຢັນໄວ້ພີ່ນ້ອງ ບັກມ່ວງເບົາເຂົາມາຂາຍ ໂອ້ຍ ສົ້ມແຂ້ວເປັນຕາແຊບຄັກ ຄລິບທີ່ແລ້ວລົງໄປວ່າຢາກກິນແຈ່ວບັກມ່ວງ ໄດ້ກິນສົມໃຈລະເດີຈ້າ ຂົ້ວເຂົ້າຂົ້ວກໍຂົ້ວແບບເຕົາໄຟຟ້າແບບນີ້ພີ່ນ້ອງ ມັນຈະສຸກບໍ່ ເຄີຍຂົ້ວຈັກເທື່ອເດີຈ້າ ແບບນີ້ ຖ້າເບິ່ງວ່າມັນຊິໄດ້ກິນໃຫ້ແພ້ວຢູ່ບໍ່ ລະຫວ່າງຖ້າເຂົ້າຂົ້ວ ເຮົາກໍມາປອກຫອມແດງໄວ້ ຫອມແດງຊື້ມາໃນຕະຫຼາດ ມັນຫົວກົມໆແໝພີ່ນ້ອງ ມັນບໍ່ຄືບ້ານເຮົາຫົວຍາວໆ ແມ່ແພ້ວບອກວ່າມັນບໍ່ແຊບ ເຮັດຈັ່ງໃດລະ ມັນບໍ່ມີຫອມຄືບ້ານເຮົາ ບອກແມ່ມື້ນີ້ເພິ່ນຈະສົ່ງມາໃຫ້ກິນ ເພິ່ນວ່າ ທີ່ແພ້ວໄປເຮັດງານຢູ່ທາງໄກ ແມ່ລາວເພິ່ນກໍຊິສົ່ງມາໃຫ້ກິນ ບໍ່ວ່າຈະເປັນໜໍ່ໄມ້ ເນື້ອແດດດຽວ ໜັງເຄັມ ຂີ້ເຫຼັກທີ່ຕົ້ມແລ້ວ ໄຂ່ມົດແດງແຊ່ແຂງ ໄມ້ກໍຈະມີທັງແບບໄວ້ຕົ້ມກິນກັບແຈ່ວກະປິ ແລ້ວກໍໄວ້ແກງ ເຮັດຖະໜອມອາຫານໄວ້ນະແໝພີ່ນ້ອງ ມາແກງມາຕົ້ມກິນກໍແຊບຄືເກົ່າ ພໍຢູ່ໄກບ້ານກໍຄິດຮອດອາຫານບ້ານເຮົາ ບາງຢ່າງແພ້ວກໍເຮັດເປັນ ບາງຢ່າງກໍເຮັດບໍ່ເປັນ ໄດ້ໂທຖາມແມ່ເພິ່ນວ່າໃສ່ຫຍັງແດ່ ປຸງໃສ່ອີ່ຫຍັງແດ່ ໃສ່ຜັກອີ່ຫຍັງແດ່ຕະຫຼອດເລີຍ ມາກັບມາເຮັດແຈ່ວບັກມ່ວງເຮົາບາດນີ້ ອັນໄດ້ເວົ້າຮອດບ້ານລະໄປເລີຍຕຳເລີຍ ບັກມ່ວງແພ້ວກໍຈະມາຫັ່ນໃສ່ນ້ຳແຂງເດີພີ່ນ້ອງ ມັນຊິໄດ້ກອບໆ ອີກຢ່າງແພ້ວຄິດວ່າມັນລົດຄວາມປ່ຽວໄດ້ໜ້ອຍໜຶ່ງ ແຈ່ວມື້ນີ້ກໍຈະໃສ່ນ້ຳຕານ ພິກ ຜົງຊູລົດ ເຂົ້າຂົ້ວ ປາຈັກໜ້ອຍ ນ້ຳປາແດກ ແລະທີ່ສຳຄັນຂາດບໍ່ໄດ້ເລີຍກໍຄືປາແດກຕ່ອນ ໂອ້ ໃສໆງາມໆແບບນີ້ ຕ່ອນລະຄຳເລີຍເດີຈ້າ ບາດນີ້ກໍຄົນໆຄຸກເຄົ້າໃຫ້ເຂົ້າກັນພີ່ນ້ອງ ໂອ້ຍ ນ້ຳລາຍແຕກອີກແລ້ວ ບາດນີ້ກໍໃສ່ຫອມແດງທີ່ຊອຍໄວ້ພີ່ນ້ອງ ໃສ່ຫຼາຍໆເດີ ມັນຈັ່ງຊິແຊບ ໃຜເຫັນຄລິບນີ້ຕອນຈັກໂມງ ເມັ້ນມາບອກກັນແດ່ເດີ ນ້ຳລາຍແຕກຢູ່ບໍ່ ຂໍລອງກ່ອນເດີ ຈັກຄຳໜຶ່ງພີ່ນ້ອງ ເອົາປາແດກໃສ່ນຳເດີ ຕ່ອນລະຄຳເລີຍ ເອົາ ມື້ນີ້ເຮັດບໍ່ເຜັດປານໃດ ມັນກໍເລີຍກິນໄດ້ຫຼາຍ ໃຜມັກສັບແບບນີ້ກໍລອງເຮັດເບິ່ງເດີພີ່ນ້ອງ ນ້ຳປາແດກມັນຊິໄຫຼລົງໄປໃນຕ່ອນບັກມ່ວງ ມາເດີຈ້າ ມາກິນແຈ່ວບັກມ່ວງນຳກັນພີ່ນ້ອງ ກິນໂຊໄປຄຳໜຶ່ງ ແພ້ວຂໍໂຕໄປກິນກ່ອນເດີຈ້າ.